መርሐበ ብኩም ከእተ ተፋሲሉ። ምጅልስ አቅሊም ቅብላት በሐር ቀያሕ ዐቦትነ እብ ጅህድነ ዲብ ሐንቴ ለትብል ስቅራት ምን ዮም 26 እስክ ዮም 27 ማርስ 12 ርቱብ እጅትመዕ ሰርገለ። ረኢስ መሕበር አሰይድ ኢብራሂም ዐሊ ሼክ ዲበ ቀደመየ ከሊመት፣ እግል አንቀፎት ሄራር ዐማር ኤረትርያ ገብእ ለሀለ ዋይዲባት እብ መዳፍዐት ሸዕብ ኤረትርያ ክምሰል ፈሽለ፣ ተጅርበት ተሐልፈ ሰኖታት ለአከደዩ ክምሰልቱ እንዴ አሸረ፣ መጅልስ ዲብ ፍንጌ ሸዐብ ወሕኩመት ለከድም ሰበት ቱ፣ ጠለባት ሸዐብ እግል ልትመም ወዲብ መታብዐቱ ጅህድ ወዴ ክምሰል ሀለ እንዴ ሐበረ፣ እግል ሰርገሎትለ በራምጅ ዐማር እብ ዕጹፋት ክምሰል ከድም ህይ አከደ። ምጅልስ አቅሊም ቅብላት በሐር ቀያሕ ዲበ እጅትምዑ እብ ክሉ አቅሳም ወእዳራት አቅሊም ወልጃን ምጅልስ ዲበ ቀደመ ተቃሪር እንዴ ሀድገ ወራታቱ ለለአደቅብ ቀራራት ወተውስያት ህይ ሓለፈ። ምጅልስ ዲበ ተውስያቱ መሻረከት ደረሰ ዲብ ተዕሊም እብ ዓመት ወአንሳት እብ ፍንቲት እግል ትዕቤ፣ ዲብ ዋልዴን ለረከዘ ጣዕብያት እግል ልግበእ፣ ወራታት ሕፍዘት ማይ ወትርበት ዲብ ኩሉ እግል ልሰርገል፣ እብ ውሒዝ ለከርበ ዐግምት አጊድ እግል ልስኔ፣ እተ ክምሰሌመ እብ ሸዐብ ወምጅተመዕ ለትገቢእ ኬወ እበ ትወቀለት እግል ተአተላሌ እንዴ ትላከ፣ ሰዋልፍ ምጅተመዕ እግል ልትሐፈዝ ወታሪካይ ወናይ በዲር አሳር እግል ልትሐፈዝ እብ ደረጀት አቅሊም እግል ልትነሰእ ለወጅቡ መባደራት ህይ ሐመደ።